ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܫܟܘܪܐ ܝܘܢ ܠܐܠܗܐ ܒܕܐܗܐ ܝܘܡܐ ܒܪܝܟܐ ܘܩܕܝܫܐ ܕܝܠܗ ܒܗܘܝܐ ܚܕܒܫܒܐ، ܘܚܕܒܫܒܐ ܕܫܒܘܥܐ ܕܐܫܬܐ ܡܢ ܒܬܪ ܥܐܕܐ ܕܕܢܚܐ، ܟܕ ܓܘ ܕܐܗܐ ܡܪܥܝܬܐ ܕܡܪܬܝ ܡܪܝܡ ܓܘ Jönköping، ܒܛܥܢܐ ܝܘܢ ܡܢܬܐ ܡܢ ܟܗܢܐ ܕܡܪܥܝܬܐ ܡܩܠܣܐ ܩܫܝܫܐ ܣܡܝܪ، ܫܡܫ̈ܐ ܡܢ ܗܕܡ̈ܐ ܕܣܝܥܬܐ، ܡܢ ܟܠܘܟܘܢ ܐܚܘܢܘ̈ܬܝ ܘܚܬܘ̈ܬܝ، ܟܕ ܒܕܐܢܝ ܝܘܡܢ̈ܐ ܗܘܐ ܠܝ ܚܕܟܡܐ ܠܐܟܐ ܩܘܪܒܐ، ܕܐܝܬ ܗܘܐ ܠܝ ܬܦܩܬܐ ܡܢ ܣܝܥܬ̈ܐ ܚܫܒܢܢ̈ܐ ܕܡܪܥܝܬܢ ܠܐܟܐ. ܘܐܝܟ ܕܡܘܕܟܪܗ ܩܫܐ ܣܡܝܪ ܩܕ ܩܡ ܗܘܝ ܠܢ ܦܪܣܬ ܬܦܩܚ ܗܘܐ ܒܐܢܫ̈ܐ ܕܥܢܝܕ̈ܐ. ܡܢܕܝ ܩܕܡܝܐ ܒܥܝܢ ܡܩܪܒܢ ܒܣܡܬܐ ܕܪܫܐ ܩܐ ܐܢܫ̈ܐ ܘܚܙܡܢ̈ܐ ܕܥܢܝܕ̈ܐ ܕܐܕܝܘܡ ܡܘܕܟܪܐ ܠܢ ܓܘ ܪܙܐ ܩܕܝܫܐ، ܐܠܗܐ ܡܢܝܚ ܠܗܘܢ ܥܡ ܟܐܢ̈ܐ ܘܥܡ ܙܕܝܩ̈ܐ. ܘܡܢܕܝ ܐܚܪܢܐ ܡܢ ܩܕܡ ܫܪܢ ܒܟܪܘܙܘܬܝ ܙܐ، ܡܕܘܥܐ ܝܘܢ ܩܕ ܐܕܝܘܡ ܓܘ London ܚܕܘܬܐ ܝܠܗ ܩܕ ܩܕܝܫܘܬ ܦܛܪܝܪܟܐ ܡܪܝ ܐܒܐ ܝܠܗ ܬܡܐ ܡܢ ܚܕܟܡܐ ܐܚܘܢܘ̈ܬܢ ܥܠܢ̈ܐ، ܩܕ ܝܢܐ ܦܬܚܐ ܚܕ ܥܘܡܪܐ ܚܕܬܐ ܓܘ ܥܘܡܪܐ ܕܡܪܬܝ ܡܪܝܡ ܓܘ ܡܕܝܢܬܐ ܕLondon. ܨܠܘܝܐ ܝܘܚ، ܒܛܠܒܐ ܝܘܚ ܒܚܝܠܐ ܕܐܠܗܐ ܩܕ ܗܘܝ ܓܘ ܡܢܬܝܬܐ، ܘܗܘܐ ܐܗܐ ܥܘܡܪܐ ܫܘܦܐ ܕܡܙܝܕܬܐ ܕܡܗܘܡܢ̈ܐ ܩܐ ܦܘܠܚܢܐ ܡܪܢܝܐ. ܗܠܒܬ ܗܘܐ ܒܣܝܡܐ ܚܣܝܘܬܗ ܡܪܝ ܐܒܪܗܡ ܩܕ ܫܘܕܪܝ ܗܘܐ text message ܠmobile ܕܝܝ، ܫܘܕܪܝ ܗܘܐ text message ܠmobile ܕܝܝ، ܩܕ ܒܟܝܕܝ ܗܘܐ ܩܕ ܐܙܠܢ ܗܘܐ ܩܐ ܬܡܐ. ܗܘܐ ܪܒܐ ܒܣܝܡܐ، ܐܝܢܐ ܐܢܐ ܒܓܢܝ ܫܘܕܪܝ ܟܬܒܐ ܪܘܫܡܝܐ ܒܛܥܢܐ ܡܢܬܐ ܡܢܗ ܘܒܪܘܟܐ ܠܕܐܗܐ ܦܘܠܚܢܐ ܚܕܬܐ. ܘܗܪ ܒܕܗܝ ܥܕܢܐ ܙܐ ܐܡܝܪܝ ܩܐ ܕܝܗ ܩܕ ܐܘܦ ܗܘܦܪܟܝܐ ܕܝܢ ܠܐܟܐ ܓܘ Scandinavia ܘܓܪܡܢ ܒܬ ܫܕܪܐ ܚܕܐ ܕܒܚܬܐ ܙܥܘܪܬܐ ܩܐ ܒܢܝܢܐ ܕܐܗܐ ܥܘܡܪܐ. ܐܠܗܐ ܗܘܐ ܡܢܬܝܢܐ ܡܢܗ، ܘܒܚܝܠܐ ܕܐܠܗܐ ܗܡܫܐ ܡܪܥܝܬܢ ܘܥܘܡܪ̈ܢܢ ܗܘܝ ܒܙܝܕܐ. ܐܝܢܐ ܠܐ ܥܘܡܪ̈ܢܐ ܐܚܢܢ ܣܢܝܩܐ ܝܘܚ ܕܓܪܘܣܝ ܘܙܝܕܝ، ܐܠܐ ܣܢܝܩܐ ܝܘܚ ܕܐܢܫ̈ܐ ܓܪܘܣܝ ܓܘ ܚܘܒܐ ܡܫܝܚܝܐ. ܗܝ ܒܘܫ ܐܢܢܩܝܬܐ ܝܠܗ ܩܐ ܕܝܢ ܡܢ ܥܘܡܪ̈ܢܐ. ܓܘ ܡܕܢܚܐ ܕܐܝܬ ܗܘܐ ܠܢ، ܟܠܗ ܥܘܡܪ̈ܢܢ ܙܥܘܪ̈ܐ ܝܗܘܘ. ܐܢܐ ܒܓܢܝ ܝܘܢ ܡܢ ܕܘܪܐ، ܥܘܡܪܐ ܕܝܢ ܥܕܢܗ ܝܗܘܐ ܚܕ ܥܘܡܪܐ ܪܒܐ ܙܥܘܪܐ، ܒܠܟܐ ܐܝܟ ܕܐܘܐ ܚܕܟܡܐ ܒܘܫ ܙܥܘܪܐ، ܐܝܢܐ ܐܝܬ ܗܘܐ ܗܝ ܗܝܡܢܘܬܐ ܘܫܚܝܢܘܬܐ ܕܚܘܒܐ. So ܒܢܝܢܐ ܘܗܝܡܢܘܬܐ ܠܐ ܝܠܗ ܓܘ ܒܢܝܢܐ ܟܡܐ ܓܘܪܐ ܝܠܗ، ܐܠܐ ܗܝܡܢܘܬܐ ܐܝ ܝܠܗ ܕܐܟܝ ܙܪܥܚ ܠܗ ܝܫܘܥ ܡܫܝܚܐ ܓܘ ܠܒܘ̈ܬܐ ܕܐܢܫ̈ܐ. ܐܝܐ ܝܠܗ ܗܘ ܡܢܕܝ ܒܘܫ ܐܢܢܩܝܐ. So ܐܠܗܐ ܡܢܬܐ ܡܢܗ، ܒܚܝܠܐ ܕܐܠܗܐ ܗܘܝ ܗܡܫܐ ܡܢܬܝܢ̈ܐ. ܐܘܢܓܠܝܘܢ ܕܐܕܝܘܡ ܩܪܐ ܠܝ ܙܐ ܝܗܘܐ ܩܕ، ܗܠܒܬ ܚܕ ܡܢܕܝ ܙܐ ܩܕ ܠܐ ܡܢܫܝܢ، ܩܕ ܠܕܐܗܐ ܦܬܚܬܐ ܕܥܘܡܪܐ ܠܐ ܝܠܗ ܩܕ ܟܠܢ ܓܪܓ ܐܙܠܚ، ܣܒܒ ܠܐ ܝܠܗ ܚܕ ܟܢܘܫܝܐ ܣܘܢܗܕܝܩܝܐ ܩܕ ܥܠܢ̈ܐ ܟܠܗ ܓܡܥܝ ܒܪܫܢܘܬܐ ܕܦܛܪܝܪܟܐ، ܐܠܐ ܟܠ ܕܡܚܒ ܡܨܐ ܐܙܠ. ܐܝܟ ܕܚܕܟܡܐ ܓܗ̈ܐ ܝܢܐ ܣܝܡܝܕܐ ܙܐ ܓܘ ܥܝܪܩ، ܬܚܪܢ ܥܕܢܐ ܛܘܒܬܢܘܬܐ ܕܡܪܝ ܐܦܪܝܡ ܐܝܡܢ ܕܦܝܫܠܗ ܣܝܡܐ، ܐܝܢܐ ܟܠܢ ܠܐ ܝܘܚ ܗܘܐ ܚܝܫܐ. So ܕܡܨܐ ܐܙܠ، ܡܐ ܛܒܐ ܡܫܦܪ، ܝܠܗ ܚܕ ܡܢܕܝ ܪܒܐ ܪܒܐ ܨܦܝܝ. ܐܘܢܓܠܝܘܢ ܕܐܕܝܘܡ ܩܪܐ ܠܝ ܝܗܘܐ ܡܢ ܝܘܚܢܢ، the evangelist، ܝܢ ܝܘܚܢܢ، ܐܘܢܓܠܝܘܢ ܕܝܗ ܕܟܬܒ ܠܗ. ܘܒܚܙܝܐ ܝܘܚ ܓܘܗ ܚܕܟܡܐ ܡܢܕܝܢ̈ܐ ܡܥܓܒܢ̈ܐ. ܗܝ ܩܕܡܝܬܐ ܝܠܗ ܩܕ ܐܝܡܢ ܕܒܩܪܝܐ ܝܘܚ ܗܘܐ ܐܕܝܘܡ ܡܢ ܓܪܓܐ ܕܗܠܒܬ ܩܦܠܐܘܢ 3، ܝܥܢܝ الإصحاح الثالث، ܡܢ ܓܪܓܐ ܕ22 ܘܗܠ 4، ܝܘܚܢܢ 4، ܓܪܓܐ ܕ4. ܡܘܕܝ ܝܠܗ ܒܐܡܪܐ ܩܐ ܕܝܢ، ܐܝܡܢ ܕܝܘܚܢܢ ܒܟܬܒܐ ܝܠܗ؟ ܚܕܟܡܐ ܓܗ̈ܐ ܐܢܫ̈ܐ ܕܝܢ ܐܝܡܢ ܕܫܡܥܝ، ܐܝܡܢ ܕܐܡܪܚ ܝܘܚܢܢ، ܚܕܟܡܐ ܚܫܒܝ ܩܕ ܐܚܢܢ ܗܡܙܘܡܐ ܝܘܚ ܒܣ ܕܝܘܚܢܢ ܡܥܡܕܢܐ. So ܩܐ ܗܕܟܐ ܓܪܒܚ ܗܡܫܐ ܩܕ ܐܡܪܚ ܝܘܚܢܢ ܗܘ ܕܟܬܒ ܠܗ ܐܘܢܓܠܝܘܢ. ܣܒܒ ܝܘܚܢܢ ܝܗܘܐ ܗܘ ܬܠܡܝܕܐ ܙܥܘܪܐ. ܠܐ ܝܘܚ ܒܝܕܥܝܐ ܟܡܐ، ܐܝܢܐ ممكن ܝܗܘܐ 15، 16 ܫܢ̈ܐ. ܐܝܢܐ ܝܘܚܢܢ ܡܥܡܕܢܐ ܦܪܝܫܐ ܝܠܗ، ܗܘ ܐܬܐ ܠܗ ܡܘܥܡܕ ܠܗ، ܕܐܡܝܪܗ ܬܘܒܘܢ ܣܒܒ ܩܪܒܘܢܐ ܝܠܗ ܥܠܘܟܘܢ ܡܠܟܘܬܐ ܕܐܠܗܐ. So ܐܕܝܘܡ ܝܘܚܢܢ ܕܝܠܗ ܟܬܒܐ ܩܐ ܕܝܢ ܐܘܢܓܠܝܘܢ ܕܝܗ، ܒܐܡܪܐ ܝܠܗ ܒܬܪ ܕܐܢܝ ܝܘܡܢ̈ܐ، ܒܐܡܪܐ ܒܬܪ ܕܐܢܝ ܐܬܐ ܠܗ ܝܫܘܥ ܘܬܠܡܝ̈ܕܗ ܠܐܪܥܐ ܕܝܗܘܕ، ܘܬܡܐ ܦܝܫ ܠܗ ܥܡܝܗܝ ܘܡܘܥܡܕ ܠܗ، ܝܢ ܡܥܡܕ ܗܘܐ. ܡܘܕܝ ܝܠܗ ܐܗܐ ܓܪܓܐ ܕ22؟ ܝܠܗ ܗܝ شهادة ܐܚܪܝܬܐ، ܗܝ ܣܗܕܘܬܐ، ܗܝ testimony ܐܚܪܝܬܐ، ܩܕ ܝܘܚܢܢ ܡܥܡܕܢܐ ܒܬ ܝܗܒܠ ܠܗ ܒܣ ܕܝܫܘܥ ܡܫܝܚܐ. ܗܝ ܣܗܕܘܬܐ ܐܚܪܝܬܐ، ܠܐ ܒܬ ܦܐܫ ܕܒܝܩܐ ܘܪܫܗ ܒܬ ܦܐܫ ܦܪܝܡܐ. ܟܠܢ ܒܝܕܥܝܐ ܝܘܚ ܩܨܬ ܕܝܗ. So، ܡܚܙܘܝܐ ܝܠܗ ܩܐ ܕܝܢ ܩܕ ܐܗܐ ܝܠܗ ܗܝ شهادة ܐܚܪܝܬܐ ܕܒܝܗܒܐ ܝܠܗ ܒܣ ܕܡܫܝܚܐ. ܐܢ ܕܥܪܚ ܚܕܟܐ ܠܒܬܪܐ ܓܘ ܩܦܠܐܘܢ ܕ2 ܩܕܡܝܐ ܘܓܪܓܐ ܕ29، ܒܐܡܪܐ ܝܠܗ: ܘܒܝܘܡܐ ܕܒܬܪܗ ܚܙܐ ܠܗ ܝܫܘܥ ܒܐܬܝܐ ܠܟܣܠܗ ܘܐܡܝܪܗ: ܗܐ ܦܐܪܐ ܕܐܠܗܐ ܗܘ ܕܒܫܩܠܐ ܝܠܗ ܚܛܝܬܐ ܕܥܠܡܐ. ܠܐܟܐ ܡܢܝ ܝܠܗ ܗܡܙܘܡܐ؟ ܝܘܚܢܢ ܒܟܬܒܐ ܝܠܗ ܐܘܢܓܠܝܘܢ، ܐܝܢܐ ܠܐܟܐ ܗܡܙܘܡܐ ܝܠܗ ܒܣ ܕܝܘܚܢܢ ܡܥܡܕܢܐ. وفي اليوم الثاني، ܝܢ ܗܘ ܝܘܡܐ ܕܡܢ ܒܬܪ ܡܢܗ، ܒܐܬܝܐ ܝܠܗ ܝܫܘܥ ܘܒܚܙܝܐ ܝܠܗ. ܝܘܚܢܢ ܒܚܙܝܐ ܝܠܗ، ܝܘܚܢܢ ܡܥܡܕܢܐ ܒܚܙܝܐ ܝܠܗ ܩܐ ܡܪܢ. ܛܘܒܐ ܠܘܟ ܝܘܚܢܢ، ܩܕ ܐܢܬ ܐܢܝ ܟܡܐ ܥܕܢܬ̈ܐ ܒܣܦܪܐ ܝܘܬ ܩܕ ܚܙܬ ܡܢܝ ܝܠܗ ܐܗܐ Messiah، ܡܢܝ ܝܠܗ ܐܗܐ المسيح الموعود ܐܝܟ ܕܐܡܪܝ. ܩܕ ܐܢܬ ܠܐ ܝܠܗ ܒܓܢܘܟ ܒܝܕܥܝܐ ܝܘܬ ܡܢܝ ܝܠܗ، ܐܠܐ ܪܘܚܐ ܕܩܘܕܫܐ ܒܓܠܝܐ ܝܠܗ ܩܐ ܕܝܘܟ، ܣܒܒ ܐܡܝܪܗ ܒܦܘܡܐ ܕܓܢܗ، ܗܘ ܐܠܗܐ، ܗܘ ܕܚܙܬ ܪܘܚܐ ܒܨܠܝܐ ܥܠܘܗ، ܗܘ ܝܠܗ. So ܐܕܝܘܡ ܥܝܢܐ ܕܝܘܚܢܢ ܪܘܚܢܝܐ ܘܒܣܪܢܝܐ ܡܢ ܓܘ ܟܠܗ ܕܐܢܝ ܐܢܫ̈ܐ ܕܝܗܘܘ ܓܡܝܥܐ ܬܡܐ ܘܒܐܬܝܐ ܡܥܡܘܕܐ ܠܟܣܠܗ، ܒܚܙܝܐ ܝܠܗ ܚܕ ܦܪܨܘܦܐ ܕܒܐܬܝܐ ܝܠܗ. ܐܗܐ ܦܪܨܘܦܐ ܕܝܠܗ ܒܪܘܢܐ ܕܐܠܗܐ ܚܝܐ، ܕܝܠܗ الله المتجسد، God incarnate، ܩܕ ܒܚܙܝܐ ܝܠܗ ܐܝܢܐ ܠܒܝܫܐ ܓܘܒܐ ܕܐܢܫܘܬܢ، ܩܕܘܣ، ܩܕܝܫܐ، ܕܠܐ ܠܟܐ، ܒܐܬܝܐ ܝܠܗ ܩܕ ܥܡܕ ܡܢ ܝܘܚܢܢ ܡܥܡܕܢܐ. ܘܟܠܢ ܒܝܕܥܝܐ ܝܘܚ ܐܝܡܢ ܕܝܘܚܢܢ ܒܐܡܪܐ ܝܠܗ ܩܐ ܕܝܗ: ܝܐ ܡܪܝ، ܕܐܟܝ ܒܚܕ ܦܨܠܐ ܡܨܢ ܡܬܢܗ؟ ܕܐܟܝ ܐܢܐ ܡܨܢ ܐܝܕܝ ܦܫܛܢܗ ܡܬܢܗ ܒܪܫܘܟ؟ ܐܢܬ ܝܘܬ خالق الكون، ܐܢܬ ܝܘܬ ܒܪܝܢܐ ܕܫܡܝܐ ܘܐܪܥܐ ܘܐܢܐ ܝܘܢ ܓܒܝܠܬܐ ܕܝܘܟ. ܐܢܐ ܝܘܢ ܡܢ ܛܝܢܐ ܘܡܢ ܥܦܪܐ ܘܐܢܬ ܝܘܬ ܡܢ ܫܡܝܐ. ܐܢܐ ܝܘܢ ܡܢ ܐܪܥܐ ܘܐܢܬ ܝܘܬ ܡܢ ܫܡܝܐ. ܕܐܟܝ ܐܢܐ ܐܝܕܝ ܒܬ ܡܬܢܗ ܒܪܫܘܟ ܩܕ ܡܥܡܕܢܘܟ؟ ܣܒܒ ܥܡܕܐ ܝܗܘܐ ܛܡܫܝ ܗܘܘ ܠܗ ܐܢܫܐ. ܒܝܗܒܐ ܝܠܗ ܦܣܣܐ ܡܪܐ ܕܝܘܚܢܢ ܕܝܠܗ ܐܠܗܐ ܒܓܢܗ، ܕܝܠܗ ܝܫܘܥ ܡܫܝܚܐ. ܫܒܘܩ ܝܘܚܢܢ ܗܕܝܐ. So ܐܝܡܢ ܕܒܚܙܝܐ ܝܠܗ ܝܘܚܢܢ ܡܥܡܕܢܐ ܩܐ ܡܪܢ: ܗܐ ܦܐܪܐ ܕܐܠܗܐ ܕܫܩܠ ܚܛܝܬܐ ܕܥܠܡܐ. ܝܥܢܝ ܡܘ ܡܘܚܒ̈ܝ؟ هوذا حمل الله الذي يرفع خطيئة العالم. ܐܗܐ ܝܠܗ the Lamb of God. ܦܐܪܐ، حمل. ܗܡܫܐ ܓܘ ܥܬܝܩܬܐ، ܐܝܡܢ ܕܡܩܪܒܝ ܗܘܘ ܚܕ ܕܒܚܐ، ܚܕ ܩܘܪܒܢܐ ܩܐ ܐܠܗܐ، ܡܘܕܝ ܥܒܕܝ ܗܘܘ؟ ܦܪܡܝ ܗܘܘ ܚܕ ܥܪܒܐ. ܥܪܒܐ ܙܥܘܪܐ ܕܠܐ ܗܘܝ ܗܘܐ ܠܟܐ ܒܝܗ. ܐܝܢܐ ܟܠܗ ܐܢܝ ܥܪ̈ܒܐ ܕܝܗܘܘ ܓܘ ܥܬܝܩܬܐ، ܓܘ Old Testament، ܓܘ عهد القديم، ܠܐ ܡܨܝ ܠܗܘܢ ܕܝܗܒܝ ܗܘܘ غفران ܩܐ خطايا. ܠܐ ܡܨܝ ܠܗܘܢ ܕܝܗܒܝ ܗܘܘ ܫܒܩܐ ܩܐ ܚܛܝܬܐ ܕܒܢܝ̈ܢܫܐ. ܐܠܐ ܐܚܟܝ ܚܕ، ܗܘ ܕܝܠܗ ܝܫܘܥ ܡܫܝܚܐ ܕܐܕܝܘܡ ܝܘܚܢܢ ܐܡܝܪܗ، ܡܢ ܚܕܟܡܐ ܥܕܢܐ ܐܡܝܪܗ: ܗܐ ܦܐܪܐ ܕܐܠܗܐ ܕܫܩܠ ܠܗ ܚܛܝܬܐ ܕܥܠܡܐ. ܐܗܐ ܝܠܗ ܗܘ ܦܐܪܐ ܕܐܠܗܐ ܩܡ ܫܕܪ ܠܗ. ܐܝܢܝ ܕܐܒܪܗܡ ܒܥܕܢܗ ܐܝܡܢ ܕܚܙܐ ܠܗ ܡܘܣܩ ܠܗ ܒܪܘܢܗ ܩܕ ܦܪܡ ܗܘܐ ܠܗ، ܐܡܪܐ ܝܠܗ ܩܐ ܒܒܗ، ܐܡܪܐ ܝܠܗ ܐܝܣܚܩ ܩܐ ܒܒܗ ܐܒܪܗܡ: ܒܒܝ، ܗܐ ܒܚܙܝܐ ܝܘܢ، ܐܡܪܚ ܩܝܣܐ ܕܘܠܗ ܦܝܫܐ ܡܘܬܒܐ ܘܡܕܒܚܐ ܕܘܠܗ ܬܡܐ ܡܘܬܒܐ، ܟܐ ܝܠܗ ܦܐܪܐ ܕܦܐܫ ܦܪܝܡܐ؟ ܐܡܪܐ ܝܠܗ ܐܒܪܗܡ: ܒܪܘܢܝ، ܐܠܗܐ ܒܬ ܡܗܕܪ، ܐܠܗܐ ܒܬ prepare، ܒܬ ܥܒܕ ܠܗ ܗܘ ܦܐܪܐ. ܐܒܪܗܡ ܩܘܪܒܐ 2000، 3000 ܫܢ̈ܐ ܡܢ ܩܕܡ ܡܫܝܚܐ ܗܡܙܘܡܐ ܝܠܗ ܒܣ ܕܐܗܐ ܡܢܕܝ. ܐܡܪܐ ܝܠܗ ܐܠܗܐ ܒܬ ܦܠܛ ܦܐܪܐ ܩܐ ܕܝܗ، ܝܢ ܒܬ ܡܫܟܚ ܦܐܪܐ ܩܐ ܕܝܗ. ܘܗܘ ܦܐܪܐ، ܗܘ حمل الله، ܐܕܝܘܡ ܐܠܗܐ ܫܕܘܪܐ ܝܠܗ ܕܝܠܗ ܒܪܘܢܗ ܝܫܘܥ ܡܫܝܚܐ. هوذا حمل الله. ܐܗܐ ܝܠܗ ܦܐܪܐ ܕܐܠܗܐ. ܚܙܝܡܘܢ ܡܘܚܒ̈ܝ، ܐܡܝܪܗ ܕܫܩܠ، ܕܒܫܩܠܐ ܝܠܗ، ܕܫܩܠ ܚܛܝܬܐ ܕܥܠܡܐ. ܠܐ ܝܠܗ ܡܥܢܝܐ ܕܝܗ ܩܕ ܡܫܝܚܐ 2000 ܫܢ̈ܐ ܐܬܐ ܠܗ، ܦܘܚܠ ܠܗ ܩܐ ܚܕܟܡܐ ܓܢܬ̈ܐ ܘܦܪܩ ܠܗ. ܠܐ، ܐܝܬܢ ܚܕ ܟܬܝܪܘܬܐ، ܚܕܐ استمرارية. ܗܢܐ ܘܕܝܢ ܒܥܐ ܐܡܪ ܩܕ ܡܫܝܚܐ ܚܛܝܬܐ ܕܥܠܡܐ ܒܫܩܠܐ ܝܠܗ ܐܢܝ 2000 ܫܢ̈ܐ، ܒܕܡܗ ܙܟܝܐ ܥܠ ܩܝܣܐ ܕܙܩܝܦܐ ܕܡܝܬ ܠܗ، ܚܛܝܬܐ ܕܥܠܡܐ ܩܡ ܫܒܩ ܠܗ، ܩܡ ܫܩܠ ܠܗ، ܣܘܙܓܪܗ ܐܠܗܐ ܥܡ ܒܪܝܬܗ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ ܩܐ ܕܝܢ ܩܕ ܐܠܗܐ ܒܡܫܝܚܐ ܒܥܒܕܐ ܝܗܘܐ ܬܪܥܘܬܐ، reconciliation، ܒܥܒܕܐ ܝܗܘܐ مصالحة مع العالم، ܒܒܪܘܢܗ ܝܚܝܕܝܐ، ܩܕ ܒܡܝܬܐ ܝܠܗ ܥܠ ܩܝܣܐ ܕܙܩܝܦܐ، ܗܝܓܗ ܫܩܠ ܠܗ ܚܛܝܬܐ ܕܥܠܡܐ، ܘܐܕܝܘܡ ܒܫܩܠܐ ܝܠܗ ܚܛܝܬܐ ܕܥܠܡܐ، ܘܗܠ ܝܘܡܐ ܕܐܬܐ ܒܬ ܗܘܐ ܒܫܩܠܐ ܚܛܝܬܐ ܕܥܠܡܐ. ܐܝܢܐ ܠܐ ܟܠ ܚܕ ܐܢܫܐ ܒܬ ܫܩܠ ܚܛܝܬܐ ܕܥܠܡܐ ܠܕܗܘ ܐܢܫܐ ܕܡܘܕܝ؟ ܕܗܡܢ ܒܝܗ. ܒܬ ܫܩܠ ܠܗ ܚܛܝܬܗ، ܒܬ ܦܚܠ ܠܗ، ܒܬ ܓܪܕ ܠܗܘܢ ܚܛܝܬ̈ܐ ܕܝܗ. ܡܘܕܝ ܐܡܝܪܗ ܙܐ ܩܐ ܕܝܢ؟ ܒܫܩܠܐ ܝܠܗ ܚܛܝܬܐ. ܠܐ ܐܡܝܪܗ خطايا، ܠܐ ܐܡܝܪܗ ܚܛܝܬ̈ܐ، ܐܠܐ ܒܫܩܠܐ ܝܠܗ ܚܛܝܬܐ ܕܥܠܡܐ. ܗܝ ܚܛܝܬܐ ܡܘܕܝ ܝܗܘܐ؟ ܐܝܢܝ ܕܝܬܒ ܠܗ ܥܠ ܒܒܢ ܐܕܡ ܡܢ ܫܪܝܬܐ. ܝܘܡܐ ܕܐܟܠܬ ܡܢ ܕܐܗܐ ܐܝܠܢܐ ܡܝܬܐ ܒܬ ܡܝܬܬ. ܗܝ ܚܛܝܬܐ ܕܡܘܕܝ ܝܗܘܐ؟ ܕܝܗܘܐ تمرد، عصيان، ܕܪܩܘܒܠܘܬܐ ܕܐܠܗܐ. ܠܐ ܡܘܨܝܬ ܠܗ ܠܐܠܗܐ. ܦܝܫܠܗ ܡܘܬܒܐ ܥܠܗ ܚܕ sentence، ܚܕ قصاص ܦܝܫܠܗ ܡܘܬܒܐ. ܐܕܡ، ܝܘܡܐ ܕܐܟܠܬ ܡܝܬܐ ܒܬ ܡܝܬܬ. ܐܝܢܐ ܐܕܡ ܘܒܟܬܗ ܠܐ ܡܘܨܝܬ ܠܗܘܢ ܠܐܠܗܐ، ܡܘܨܝܬ ܠܗܘܢ ܠܚܘܘܐ. ܐܟܠ ܠܗܘܢ، ܐܝܢܐ ܚܕܟܡܐ ܡܢܘܟܘܢ ܒܬ ܐܡܪܝ ܚܙܚ ܠܐ ܡܝܬ ܠܗܘܢ، 900 ܫܢ̈ܐ ܚܝܐ ܠܗ ܐܕܡ. ܡܝܬ ܠܗ ܒܡܘܕܝ؟ ܡܝܬ ܠܗ ܡܘܬܐ ܪܘܚܢܝܐ. ܗܘ ܡܘܬܐ ܪܘܚܢܝܐ ܕܝܠܗ انفصال ܡܢ ܐܠܗܐ. ܐܕܝܘܡ ܪܒܐ ܡܢܢ ܓܘ ܥܠܡܐ ܒܚܝܐ ܝܘܚ، ܒܚܝܐ ܝܘܚ ܒܦܓܪܐ، ܐܝܢܐ ܡܝܬܐ ܝܘܚ ܒܪܘܚܐ. ܪܒܐ ܡܢܢ، ܐܡܪܢ ܗܡܙܡܬܝ ܡܢܕܪܫ، ܪܒܐ ܡܢܢ ܓܘ ܕܐܗܐ ܥܠܡܐ ܒܚܝܐ ܝܘܚ ܒܦܓܪܐ، ܐܝܢܐ ܡܝܬܐ ܝܘܚ ܒܪܘܚܐ. ܡܝܬܐ ܝܘܚ ܒܪܘܚܐ ܡܘܕܝ؟ ܗܢܐ ܘܕܝܢ ܐܠܗܐ ܩܐ ܕܝܢ أصلا ܠܝܬ ܠܗ ܐܢܢܩܝܘܬܐ ܘܠܐ ܫܘܦܐ ܓܘ ܠܒܘ̈ܬܢ. ܟܐ ܡܚܒܚ ܠܗ ܐܠܗܐ ܓܘ ܕܗܝ ܥܕܢܐ ܕܣܢܩܚ ܐܠܗ ܐܚܟܝ. ܟܐ ܒܥܝܚ ܠܗ ܐܠܗܐ ܓܘ ܕܗܝ ܥܕܢܐ ܕܝܘܚ ܡܪ̈ܥܐ. ܟܐ ܐܬܚ تضرع ܥܒܕܚ ܩܡ ܐܠܗܐ، ܦܪܦܠܚ ܒܐܠܗܐ ܐܝܡܢ ܕܒܢܘܢ̈ܐ ܘܒܢܬ̈ܐ ܠܝܬ ܠܢ. ܟܐ ܬܟܪܚ ܠܗ ܐܠܗܐ ܐܝܡܢ ܕܢܦܠܚ ܓܘ ܥܝܩܘܝܬ̈ܐ. ܘܗܠ ܕܗܝ ܥܕܢܐ ܕܐܠܗܐ ܡܪܘܚܡ ܠܗ ܥܠܢ ܘܩܡ ܝܗܒܠ ܠܢ ܒܢܘܢ̈ܐ ܘܒܢܬ̈ܐ، ܘܗܠ ܕܗܝ ܓܗܐ ܕܐܠܗܐ ܩܡ ܒܣܡ ܠܢ، ܟܐ ܕܥܪܚ ܐܡܪܚ: ܡܘ ܒܕ ܕܝܘܟ ܐܠܗܐ؟ ܐܠܗܐ ܡܢܫܝ ܒܣܘ. ܚܕ ܥܕܢܐ ܣܢܝܩܐ ܝܘܢ ܘܛܠܒ ܠܝ ܡܢܗ. ܡܢܫܝ ܒܣܘ. ܫܒܘܩ ܠܝ ܐܟܠܢ ܘܫܬܢ ܘܡܒܣܡܢ ܘܚܡܠܢ ܓܘ ܕܐܗܐ ܕܘܢܝܐ، ܡܘܕ ܐܠܗܐ، ܡܘܕ ܡܢܕܝ. ܐܢܬ ܒܥܝܬ ܐܡܪܬ ܠܝ ܬܗܘܝ ܩܘܪܒܐ ܕܐܠܗܐ، ܝܢ ܐܢܐ ܐܬܢ ܗܘܢ ܩܘܪܒܐ ܕܐܠܗܐ، ܓܪܓ ܟܠ 10 ܦܘܩܕܢ̈ܐ ܢܛܪܢ ܠܗܘܢ، ܘܐܢܐ ܠܐ ܡܨܝܐ ܕܢܛܪܢ ܠܗܘܢ. ܠܐ ܡܨܬ. ܠܐ ܐܢܬ ܘܠܐ ܐܢܐ ܡܨܚ ܢܛܪܚ ܠܗܘܢ ܐܢܝ ܦܘܩܕܢ̈ܐ. ܐܢܐ ܠܐ ܝܘܢ ܒܐܡܪܐ ܩܐ ܕܝܘܟܘܢ، ܩܐ ܟܠ ܕܒܫܡܥܐ ܝܠܗ ܓܘ ܕܘܢܝܐ ܟܠܗ ܐܕܝܘܡ. ܐܘܦ ܐܢܐ ܠܐ ܡܨܢ ܢܛܪܢ ܠܗܘܢ ܦܘܩܕܢ̈ܐ ܕܐܠܗܐ، ܐܠܐ ܐܢ ܪܘܚܐ ܕܐܠܗܐ ܝܠܗ ܒܝܢ. ܐܠܐ ܐܢ ܪܘܚܐ ܕܩܘܕܫܐ ܝܠܗ ܒܝܢ. ܐܝܡܢ ܕܪܘܚܐ ܕܩܘܕܫܐ ܝܠܗ ܒܝܢ، ܗܝ ܥܕܢܐ ܦܘܠܚܢܐ ܕܦܓܪܐ ܒܬ ܪܦܚ ܠܗܘܢ ܚܕܐ ܦܬܐ. ܐܝܢܐ ܐܝܡܢ ܕܪܘܚܐ ܕܩܘܕܫܐ ܠܐ ܝܠܗ ܒܝܢ، ܡܘܚܒ̈ܝ، ܗܝ ܥܕܢܐ ܦܘܠܚܢܐ ܟܠܗ ܕܥܠܡܐ ܒܬ ܥܒܕܚ ܠܗܘܢ. ܡܚܘܒܐ ܝܘܚ ܐܝܟ ܕܐܡܝܪܗ ܡܫܝܚܐ، ܡܘܚܒ ܠܗ ܒܢܝ̈ܢܫܐ ܠܕܐܗܐ ܥܠܡܐ ܘܫܒܝܩ ܠܗܘܢ ܠܒܗܪܐ. ܣܒܒ ܦܘܠܚܢܝܗܝ ܝܗܘܐ ܒܝܫ̈ܐ، ܠܐ ܒܥܝ ܐܬܝ ܠܟܣ ܒܗܪܐ. ܩܡܘܕܝ؟ ܣܒܒ ܐܢ ܐܬܚ ܟܣ ܒܗܪܐ ܒܬ ܦܝܫܝ ܓܠܝܐ ܚܛܝܬ̈ܢ. ܪܒܐ ܡܢܢ، ܐܢܐ ܒܚܙܝܘܟܘܢ ܝܘܢ، ܐܚܬܘܢ ܒܚܙܝܐ ܝܬܘܢ. ܐܝܢܐ ܗܝܟ ܚܕ ܡܢܘܟܘܢ ܠܐ ܝܕܥ ܓܘ ܦܓܪܐ ܕܝܝ ܡܘܕܝ ܡܪܥܐ ܐܝܬܢ، ܘܠܐ ܐܢܐ ܝܕܥܢ ܓܘ ܦܓܪܘܟܘܢ ܡܘ ܐܝܬܢ. ܐܝܢܐ ܐܝܡܢ ܕܐܢܐ ܘܐܚܬܘܢ ܐܙܠܚ ܟܣ ܐܣܝ̈ܐ، ܐܣܘܬܐ، ܟܣ ܕܟܬܘܪ̈ܐ، ܟܐ ܡܥܒܪܝ ܠܢ ܚܘܬ ܡܘܕܝ؟ X-rays، ܠܐ ܝܠܗ؟ ܟܠܗ ܡܢܕܝܢ̈ܐ، مشاكل ܕܐܝܬܢ ܓܘ ܦܓܪܢ ܦܝܫܝ ܡܘܒܝܢܐ. ܐܢܐ ܘܐܢܬ ܠܐ ܪܓܫܚ ܒܪܒܐ ܡܢܕܝܢ̈ܐ. ܐܝܡܢ ܕܥܒܪܚ ܓܘ ܕܐܝܢ، ܟܐ ܚܙܐ ܠܗܘܢ ܕܟܬܘܪ ܟܠܗ ܩܡ ܥܝܢܗ. ܘܕܟܬܘܪ ܕܝܢ ܕܝܠܗ ܓܘ ܫܡܝܐ، ܝܫܘܥ ܡܫܝܚܐ. ܐܝܢܝ ܕܠܝܬܢ ܚܛܝܬܐ ܕܠܐ ܚܙܐ ܠܗ. ܠܝܬܢ ܚܛܝܬܐ ܕܠܐ ܚܙܐ ܠܗ. ܘܠܝܬܢ ܛܒܬܐ ܕܠܐ ܚܙܐ ܠܗ. ܗܡܢܘܢ ܒܝܫܘܥ ܡܫܝܚܐ، ܡܘܚܒ̈ܝ. ܠܝܬܢ ܚܕ ܛܒܬܐ ܕܥܒܕܬ ܠܗ ܓܘ ܚܝܘܟ، ܥܒܕܬ ܠܗ ܓܘ ܚܝܟܝ، ܥܒܕܬ ܪ̈ܚܡܐ ܕܐܠܗܐ ܓܘ ܫܡܝܐ ܠܐ ܚܙܐ ܠܗ. ܗܘܝ ܚܬܪܓܡ، ܘܗܘܝܬ ܐܘܦ ܐܢܬ ܚܬܪܓܡ. ܐܠܗܐ ܐܠܦܐ ܒܬ ܝܗܒܠ ܠܟ ܪܫ ܕܗܝ ܛܒܬܐ ܕܝܬ ܥܒܝܕܬܗ. ܐܝܢܐ ܐܢ ܐܢܐ ܚܕܐ ܒܝܫܬܐ ܥܒܕܢ، ܠܐ ܚܫܒܝܬܘܢ ܒܬ ܥܒܪܐ ܡܢܝ. ܣܒܒ ܐܠܗܐ ܕܓܘ ܫܡܝܐ ܝܠܗ ܟܐ ܚܙܐ ܛܒܬ̈ܐ، ܐܘܦ ܒܝܫܬ̈ܐ ܕܒܢܝ̈ܢܫܐ ܟܐ ܚܙܐ ܠܗܘܢ. ܣܒܒ ܟܠ ܡܢܕܝ ܝܠܗ ܫܘܠܚܝܐ ܩܡ ܥܝܢܗ. ܩܐ ܒܘܬ ܕܐܗܐ ܐܬܐ ܠܗ ܡܫܝܚܐ ܦܐܪܐ ܕܐܠܗܐ، حمل الله، ܩܕ ܫܩܠ ܠܗܘܢ ܚܛܝܬ̈ܢ، ܡܘܚܒ̈ܝ. ܕܐܟܝ ܫܩܠܬ ܠܗ ܚܛܝܬܝ ܝܐ ܡܪܝܐ؟ ܪܒܐ ܡܢܢ ܝܕܥܝܬܘܢ، ܡܘܚܒ̈ܝ، ܢܟܦܚ ܒܚܛܝܬ̈ܢ. ܪܒܐ ܡܢܢ. ܣܒܒ ܠܐ ܟܠܚ ܓܘ ܢܘܪܐ ܚܙܚ ܠܗܘܢ. ܐܝܢܐ ܐܢ ܟܠܚ ܚܕܟܐ تأمل ܥܒܕܚ، meditate ܥܒܕܚ، ܦܠܛܚ ܡܢ ܓܘ ܦܓܪܢ ܘܚܙܚ ܠܗ ܓܢܢ، ܒܬ ܓܫܩܚ ܒܕܐܗܐ ܦܓܪܢ ܟܡܐ ܣܪܝܐ ܝܠܗ، ܟܡܐ ܡܢܕܝܢ̈ܐ ܥܒܝܕܐ ܝܠܗ ܘܒܥܒܕܐ ܝܠܗ. ܗܝ ܥܕܢܐ ܒܬ ܐܡܪܚ ܩܐ ܓܢܢ، ܝܐ ܡܪܝܐ ܐܝܟܐ ܝܘܚ ܐܚܢܢ؟ ܐܢ ܪ̈ܚܡܐ ܕܐܢܬ ܥܒܝܕܐ ܠܘܟ ܩܐ ܕܝܢ، ܗܘ ܚܘܒܐ ܕܐܢܬ ܝܗܒ ܠܘܟ ܩܐ ܕܝܢ، ܗܘ ܡܘܬܐ ܕܝܗܒ ܠܘܟ ܐܢܬ ܩܐ ܕܝܢ ܥܠ ܩܝܣܐ ܕܙܩܝܦܐ، ܐܢܐ ܐܝܟܐ ܝܘܢ ܒܚܝܐ؟ ܐܢܬ ܓܘ ܫܡܝܐ ܕܫܡܝܐ ܝܘܬ، ܐܢܐ ܪܚܩܐ ܝܘܢ ܡܢܘܟ ܐܠܦ̈ܐ ܘܡܠܝܘܢ̈ܐ ܕܡܝܠ̈ܐ ܘܬܪܝܠܝܘܢ̈ܐ ܕܡܝܠ̈ܐ. ܐܗܐ ܝܠܗ انفصال روحي. ܟܐ ܢܟܦܚ ܒܚܛܝܬܢ. ܐܝܢܐ ܡܫܝܚܐ ܡܘܚܒ̈ܝ ܩܡ ܡܠܦ ܠܢ ܚܕ ܡܢܕܝ ܓܘ ܟܠܗ ܐܘܢܓܠܝܘܢ، ܡܬܝ ܘܡܪܩܘܣ ܠܘܩܐ ܘܝܘܚܢܢ، ܩܡ ܡܠܦ ܠܢ ܚܕ ܡܢܕܝ ܕܠܐ ܢܟܦܚ ܒܚܛܝܬܢ. ܘܩܡ ܝܗܒܠ ܠܢ أمثلة. ܐܬܐ ܠܗܘܢ ܐܢ ܐܢܫ̈ܐ ܒܘܫ ܚܪܒܐ، ܐܢ ܐܢܫ̈ܐ ܕܒܘܫ ܒܝܫ̈ܐ، ܥܒܝܕܐ ܝܢܐ ܒܝܫܬܐ ܓܘ ܚܝܝܗܝ، ܐܬܐ ܠܗܘܢ ܒܪܟ ܠܗܘܢ ܩܡ ܐܩܠܐ ܕܡܪܢ. ܘܚܕ ܡܢܝܗܝ ܝܗܘܐ ܡܪܝܡ ܡܓܕܠܝܬܐ. ܐܢܐ ܗܡܘܢܐ ܝܘܢ ܓܘ ܟܠܗ ܥܘܡܪ̈ܢܢ، ܠܐ ܐܚܟܝ ܠܐܟܐ، ܓܘ ܟܠܗ ܥܘܡܪ̈ܢܢ، ܐܢ ܝܕܥܚ ܚܕ ܒܟܬܐ ܝܥܒܕܐ ܫܘܠܢ̈ܐ ܚܪܒܐ ܓܘ ܓܕܢ̈ܐ، ܫܡܥܡܘܢ ܨܦܝܝ. ܐܢ ܝܕܥܚ ܚܕܐ ܒܟܬܐ ܝܥܒܕܐ ܫܘܠܢ̈ܐ ܚܪܒܐ ܓܘ ܓܕܢ̈ܐ، ܘܐܢ ܐܬܝܐ ܥܒܪܐ ܓܘ ܥܘܡܪܐ، ܠܝܬܢ ܚܕ ܡܢܢ ܕܠܐ ܦܘܙܐ ܡܨܠܝ ܠܗ ܘܩܝܒܬܐ ܕܗܝ ܒܟܬܐ ܥܒܕ ܠܗ. ܕܐܟܝ ܝܠܗ ܥܕܬܐ ܒܫܒܩܐ ܐܝܐ ܒܟܬܐ ܥܒܪܐ ܓܘ ܥܘܡܪܐ؟ ܒܬ ܐܡܪܚ ܠܗ ܐܗܐ ܡܢܕܝ ܝܢ ܠܐ ܐܡܪܚ ܠܗ؟ ܗܘܚ واقعيين. ܒܬ ܐܡܪܚ ܠܗ ܝܢ ܠܐ ܐܡܪܚ ܠܗ؟ ܐܕܝܘܡ ܒܚܙܝܐ ܝܘܚ ܚܕܟܐ ܚܕ ܒܟܬܐ ܕܘܠܗ ܠܒܫܬܐ ܟܪܝܬܐ، ܗܝ ܒܟܬܐ ܦܝܫܠܗ ܗܘܝ ܡܕܥܬܐ ܓܘ ܦܘܡܐ ܕܐܢܫ̈ܐ. ܐܬܐ ܠܗ ܥܒܪܗ ܟܘܣܐ ܠܐ ܝܗܘܐ ܡܘܟܣܐ، ܚܙܝܡܘܢ ܡܘ ܒܬ ܥܒܕܝ ܒܝܗ. ܐܝܢܐ ܐܢܐ ܚܛܝܬܝ ܠܐ ܝܘܢ ܒܚܙܝܐ، ܗܐ، ܐܝܡܢ ܕܝܘܢ ܓܘ ܥܘܡܪܐ. ܐܚܟܝ ܒܚܙܝܐ ܝܘܢ ܐܝ ܕܒܪܩܘܒܠܝ ܡܘܕܝ ܚܛܝܬܐ ܥܒܝܕܐ ܝܠܗ. So ܐܢ ܗܝ ܒܟܬܐ ܠܐ ܨܦܝܝ ܕܝܠܗ ܓܘ ܓܕܢ̈ܐ ܚܫܒܚ، ܐܬܝܐ ܥܒܪܐ ܓܘ ܥܘܡܪܐ، ܠܝܬܢ ܚܕ ܡܢܢ ܕܠܐ ܕܐܝܢ ܠܗ. ܐܝܢܐ ܡܪܢ ܘܐܠܗܢ ܩܡ ܡܠܦ ܠܢ ܠܐ ܗܕܟܐ. ܐܬܐ ܠܗ ܚܕ ܒܟܬܐ ܡܢ ܕܐܢܝ ܕܝܗܘܘ ܓܘ ܓܕܢ̈ܐ. ܝܕܥ ܠܗ ܩܕ ܡܫܝܚܐ ܝܬܝܒܐ ܝܗܘܐ ܓܘ ܒܝܬܐ ܕܚܕܟܡܐ ܐܢܫ̈ܐ. ܝܕܥܝܬܘܢ ܡܘ ܥܒܕ ܠܗ؟ ܐܬܐ ܠܗ ܕܥܒܪܐ ܓܘ ܒܝܬܐ. ܚܕ ܐܢܫܐ ܡܢ ܕܐܢܝ ܦܪ̈ܝܫܐ، فريسيين، Pharisees، ܐܢܝ ܕعلى أساس ܝܕܥܝ ܗܘܘ شريعة، ܕܠܐ ܡܨܝ ܠܗܘܢ ܒܕܗܝ شريعة ܕܦܚܠܝ ܗܘܘ ܠܗ ܩܐ ܕܐܗܐ ܒܟܬܐ، ܟܠܐ ܠܗ ܓܘ ܦܬܗ، ܐܝܟ ܕܐܡܝܪܝ ܐܚܢܢ ܥܒܪܐ ܓܘ ܥܘܡܪܐ ܒܟܠܐ ܠܗ ܓܘ ܦܬܗ، ܩܡ ܬܪܥ، ܒܬ ܐܡܪܚ ܩܐ ܕܝܗ، ܩܡ ܬܪܥ، ܡܘ ܕܥܒܪܐ ܠܐܟܐ؟ ܗܪ ܗܘ ܡܢܕܝ ܫܡܥܘܢ ܩܡ ܥܒܕ ܠܗ. ܡܫܝܚܐ ܗܘܐ ܠܗ ܟܝܕܘ ܟܣܠܗ ܠܗ ܫܡܥܘܢ، ܐܗܐ ܒܟܬܐ ܐܬܐ ܠܗ ܛܩܛܘܩܐ ܠܬܪܥܐ. ܫܡܥܘܢ، ܦܬܘܚ ܬܪܥܐ ܩܐ ܕܝܝ. ܡܢܝ ܝܘܬ ܥܒܪܬ ܠܐܟܐ؟ ܐܝܬ ܠܝ ܚܕ ܐܪܚܐ ܪܒܐ ܡܝܩܪܐ. ܡܪܢ ܡܢ ܪܚܩܐ ܒܚܙܝܐ ܝܠܗ ܩܐ ܫܡܥܘܢ ܘܒܚܙܝܐ ܝܠܗ ܩܐ ܕܐܗܐ ܒܟܬܐ ܐܬܝܬܐ ܝܠܗ ܫܩܠܐ غفران، ܕܛܠܒܐ ܚܛܝܬ̈ܗ ܦܝܫܝ ܦܘܚܠܐ. ܫܡܥܘܢ، ܐܢ ܐܗܐ ܒܟܬܐ ܨܗܝܬܐ ܝܠܗ، ܗܐ ܡܒܘܥܐ ܕܡܝ̈ܐ ܝܠܗ ܓܘ ܒܝܬܘܟ. ܐܢ ܐܗܐ ܒܟܬܐ ܟܦܢܬܐ ܝܠܗ، ܗܐ ܠܚܡܐ ܦܝܫܐ ܝܠܗ ܡܘܬܒܐ ܩܐ ܕܝܗ ܕܦܐܫ ܝܗܒܐ ܩܐ ܕܝܘܟ. ܫܡܥܘܢ، ܠܐ ܕܘܪܬ ܠܗ ܬܪܥܐ ܓܘ ܦܬܐ ܕܚܛܝ̈ܐ ܕܒܥܝ ܡܩܪܒܝ ܬܝܒܘܬܐ، repentance، ܒܥܝ ܡܩܪܒܝ توبة. ܐܗܐ ܝܠܗ ܡܫܝܚܢ، ܩܕ ܦܬܚ ܠܗ ܬܪܥܐ ܕܫܡܥܘܢ ܩܕ ܥܒܪܐ ܗܝ ܒܟܬܐ ܒܪܟ ܠܗ ܩܡ ܡܪܢ، ܘܬܘܬܐ ܝܗܘܐ ܒܕܡܥܐ ܕܥܝܢ̈ܗ ܐܩܠܗ ܩܡ ܚܠܠܐ ܠܗܘܢ، ܘܒܟܘܣܗ ܫܘܪܐ ܠܗ ܡܫܝܐ ܐܩܠܐ ܕܝܗ. ܗܠ ܕܗܝ ܥܕܢܐ ܕܫܒܩ ܠܗ ܡܢ ܕܐܗܐ قدوس، ܡܢ ܕܐܗܐ ܐܠܗܢ المتجسد، ܡܢ ܕܐܗܐ ܡܪܢ ܝܫܘܥ ܡܫܝܚܐ ܕܦܠܛܐ ܗܘܐ ܗܝ ܗܡܙܡܢ ܕܐܗܐ ܒܟܬܐ ܙܢܝܬܐ، ܕܝܗܘܐ ܣܢܝܩܬܐ ܐܠܗ، ܕܫܡܥ ܗܘܐ ܠܗ ܡܢ ܩܠܐ ܕܐܠܗܢ، ܕܐܡܪ ܗܘܐ ܩܐ ܕܝܗ ܚܛܝܬ̈ܟܝ ܦܝܫܐ ܝܢܐ ܦܘܚܠܐ، ܩܘ ܒܪܬܝ ܚܘܫ. ܐܗܐ ܝܠܗ ܝܫܘܥ ܡܫܝܚܐ، ܠܐ ܟܡܪ ܐܢܫ̈ܐ ܚܛܝ̈ܐ ܡܘܚܒ̈ܝ، ܠܐ ܛܪܕ ܠܗܘܢ ܩܡ ܬܪܥܐ. ܡܫܝܚܐ ܝܛܘܐ ܒܬܪ ܐܢܫ̈ܐ ܚܛܝ̈ܐ. ܩܡ ܠܝܡܐ ܠܗ، اتهام ܩܡ ܥܒܕܐ ܠܗ ܐܝܟ ܕܐܡܝܪܝ ܓܘ Stockholm. ܐܢܬ ܚܕ ܐܢܫܐ ܝܘܬ، ܝܬܝܒܐ ܝܘܬ ܒܫܬܝܐ ܚܡܪܐ ܘܒܐܟܠܐ ܒܣܪܐ، ܘܝܬܝܒܐ ܝܘܬ ܓܘ عشارين، ܘܝܬܝܒܐ ܝܘܬ ܓܘ ܐܢܫ̈ܐ ܙܢܝ̈ܐ. ܗܕܟܐ ܐܡܝܪܗܘܢ ܩܐ ܡܫܝܚܐ. ܐܝܢܐ ܡܫܝܚܐ ܐܡܝܪܗ ܗܐ، ܣܒܒ ܠܐ ܝܠܗ ܣܢܝܩܐ ܚܕ ܐܢܫܐ ܕܝܠܗ ܡܪܥܐ ܩܕ ܐܙܠ ܐܣܘܬܐ ܠܕܟܬܘܪܐ، ܐܠܐ ܗܘ ܐܢܫܐ ܡܪܥܐ. ܠܐ ܐܬܐ ܠܝ ܕܩܪܢ ܚܕ ܐܢܫ̈ܐ ܩܕܝܫ̈ܐ ܐܢܐ، ܠܐ ܐܬܐ ܠܝ ܕܡܝܬܢ ܠܗܘܢ ܠܟܣܠܝ، ܐܢܐ ܐܬܐ ܠܝ ܩܕ ܩܪܢ ܩܐ ܚܛܝ̈ܐ. ܘܗܘ ܩܕܡܝܐ ܕܝܠܗ ܗܡܙܘܡܐ ܓܘܘܟܘܢ ܐܢܐ ܝܘܢ ܚܛܝܐ ܡܘܚܒ̈ܝ. ܐܢܐ ܣܢܝܩܐ ܝܘܢ ܩܕ ܡܫܝܚܐ ܚܛܝܬ̈ܝ ܦܠܚ ܠܗܘܢ. ܗܝܟ ܥܕܢܐ ܐܢܐ ܠܐ ܟܠܢ ܗܡܙܡܢ ܡܢ ܓܒܐ ܕܓܢܝ ܐܝܟ ܕܐܢ ܐܢܐ ܚܣ ܠܝ ܝܘܢ ܩܕܝܫܐ ܘܐܢܫ̈ܐ ܕܒܫܡܥܐ ܝܢܐ ܝܢܐ ܠܐ ܨܦܝܝ. ܚܣ ܠܝ، ܐܝܬܢ ܓܘܘܟܘܢ ܐܢܫ̈ܐ ܕܝܢܐ ܝܬܝܒ̈ܐ ܠܐܟܐ ܡܠܝܘܢ ܕܓܗ̈ܐ ܡܢܝ ܒܘܫ ܨܦܝܝ ܝܢܐ. ܐܠܐ ܐܢܐ ܡܟܪܘܙܐ ܝܘܢ ܩܐ ܕܝܘܟܘܢ ܐܗܐ ܐܘܢܓܠܝܘܢ، ܫܡܥܡܘܢ ܝܠܗ ܡܢ ܦܘܡܝ. ܣܒܒ ܒܬ ܦܝܫܚ ܚܘܫܒܢܐ ܒܝܘܡܐ ܕܕܝܘܢ ܐܚܬܘܢ ܘܐܢܐ. ܒܬ ܕܐܢ ܠܢ ܐܠܗܐ ܠܕܐܢܝ ܗܡܙܡܢ̈ܐ ܕܝܘܚ ܒܐܡܪܐ. So ܐܗܐ ܝܠܗ حمل الله، ܦܐܪܐ ܕܐܠܗܐ ܡܘܚܒ̈ܝ، ܕܐܬܐ ܠܗ ܕܚܛܝܬ̈ܢ ܫܩܠ ܠܗܘܢ. So ܝܘܚܢܢ ܐܕܝܘܡ ܝܗܒܠ ܠܗ ܣܗܕܘܬܐ. So ܐܬܐ ܠܗܘܢ ܩܕ ܚܬܡܢ ܒܠܟܐ ܠܐ ܡܪܩܠܢ ܠܘܟܘܢ. ܐܢܐ ܐܝܡܢ ܗܡܙܡܢ ܡܚܒܢ ܗܡܙܡܢ ܪܒܐ. ܣܒܒ ܗܡܢܢ ܩܕ ܡܪܝܐ ܒܝܗܒܐ ܝܠܗ ܐܝܗܝ ܗܡܙܡܢ ܩܕ ܝܗܒܢ، ܐܘܦܢ ܝܘܢ ܚܛܝܐ ܘܠܐ ܨܦܝܝ ܐܢܫܐ. ܐܠܐ ܐܝܐ ܝܠܗ، ܐܕܝܘܡ ܐܬܝܐ ܝܢܐ، ܒܐܬܝܐ ܝܢܐ ܬܠܡܝ̈ܕܐ ܕܝܘܚܢܢ، ܒܥܝ ܡܘܪܝ ܠܗ ܝܘܚܢܢ ܓܘ غيرة. ܪܒܝܢ، ܗܘ ܐܢܫܐ ܕܐܢܬ ܝܗܒܠ ܠܘܟ ܣܗܕܘܬܐ ܒܘܬ ܕܝܗ، ܣܒܒ ܝܘܚܢܢ ܡܥܡܕܢܐ ܝܗܒܠ ܠܗ ܪܒܐ شهادة ܒܣ ܕܡܫܝܚܐ ܕܝܠܗ حمل الله ܘܐܘܐ ܝܠܗ ܕܦܪܩ ܠܗ ܒܢܝ̈ܢܫܐ. ܐܡܝܪܗܘܢ: ܪܒܝܢ، ܐܘ ܕܐܢܬ ܝܗܒܠ ܠܘܟ ܣܗܕܘܬܐ ܒܘܬ ܕܝܗ، ܛܪܐ ܕܘܠܗ ܟܠܝܐ ܘܡܥܡܘܕܐ ܒܘܫ ܙܘܕܐ ܡܢܘܟ، ܘܪܒܐ ܐܢܫ̈ܐ ܒܪܚܫܐ ܝܢܐ ܟܣܠܗ. ܒܥܐ ܠܗܘܢ ܩܕ ܡܘܪܐ ܠܗ ܩܐ ܝܘܚܢܢ ܩܕ ܐܝܟ ܕܐܢ ܩܐܡ ܕܪܩܘܒܠ ܕܡܫܝܚܐ. ܪܒܐ ܓܗ̈ܐ ܐܚܢܢ ܙܐ ܗܕܟܐ ܥܒܕܚ. ܝܥܒܪܚ ܚܕܟܡܐ ܐܢܫ̈ܐ ܡܐܟܐ ܘܚܕܟܡܐ ܡܬܡܐ ܘܚܕܟܡܐ ܡܬܡܐ، ܒܥܒܪܚ ܩܕ ܡܩܡܚ ܠܗܘܢ ܕܪܩܘܒܠ ܕܥܕܬܐ، ܕܪܩܘܒܠ ܕܡܕܒܪܢܘܬܐ، ܡܘܪܚ ܠܗܘܢ ܓܘ ܓܝܪܐ ܕܐܢ ܐܢܫ̈ܐ. ܟܕ ܠܐ ܝܘܚ ܒܝܕܥܝܐ ܐܝܡܢ ܕܐܗܐ ܫܘܠܐ ܒܥܒܕܐ ܝܘܚ، ܐܚܢܢ ܟܡܐ ܕܝܘܢ ܕܐܠܗܐ ܒܬ ܦܝܫܐ ܡܘܬܒܬܐ ܥܠ ܩܕܠܢ. ܣܒܒ ܐܚܢܢ ܒܚܛܝܐ ܝܘܚ ܘܐܢܝ ܕܡܚܠܘܛܐ ܝܘܚ ܐܘܦ ܚܛܝܬܐ ܕܐܢܝ ܐܚܢܢ ܒܬ ܫܩܠܚ ܠܗ. ܡܩܡܚ ܠܗܘܢ ܕܪܩܘܒܠ ܕܥܕܬܐ. ܐܝܢܐ ܝܘܚܢܢ، ܡܘܚܒ̈ܝ، ܠܐ ܡܘܨܝܬ ܠܗ ܡܘܕܝ ܐܡܝܪܗܘܢ ܬܠܡܝ̈ܕܐ ܕܝܗ. ܓܘܘܒ ܠܗ ܒܚܕ ܓܘܘܒ ܪܒܐ ܓܢܒܪܐ. ܪܒܐ ܓܢܒܪܐ ܓܘܘܒ ܠܗ ܝܘܚܢܢ. فأجاب يوحنا، reply ܥܒܕ ܠܗ ܝܘܚܢܢ: ܠܝܬܢ ܚܕ ܐܢܫܐ، ܐܡܝܪܗ، ܠܝܬܢ ܚܕ ܐܢܫܐ، ܠܝܬ ܚܕ ܐܢܫܐ، ܐܡܝܪܗ، ܩܕ ܦܐܫ ܝܗܒܐ ܐܠܗ ܚܕ ܡܢܕܝ ܐܠܐ ܡܢ ܫܡܝܐ. ܠܝܬ ܚܕ ܐܢܫܐ ܕܦܝܫܐ ܝܠܗ ܝܗܒܐ ܚܕ ܡܢܕܝ ܩܐ ܕܝܗ ܐܠܐ ܐܢ ܡܢ ܫܡܝܐ. ܐܠܐ ܐܢ ܡܢ ܫܡܝܐ. ܐܢܫܐ ܠܐ ܡܨܐ ܕܥܒܕ ܚܕ ܡܢܕܝ ܒܚܦܨܠܗ ܡܬܢܐ، ܐܢ ܠܐ ܝܠܗ ܦܝܫܬܐ ܝܗܒܠܬܐ ܩܐ ܕܝܗ ܡܢ ܫܡܝܐ. ܗܢܐ ܘܕܝܢ. ܒܥܐ ܐܡܪ ܝܘܚܢܢ ܩܕ ܐܢܐ ܐܗܐ ܡܢܕܝ ܕܒܥܒܕܐ ܝܘܢ ܘشهادة ܕܝܗܒܐ ܠܝ ܒܘܬ ܝܫܘܥ ܡܫܝܚܐ ܠܐ ܝܠܗ ܡܢ ܟܣܠܝ. ܐܠܗܐ ܝܠܗ ܕܝܗܒܐ ܠܗ ܩܐ ܕܝܝ. ܪܒܐ عطايا، ܪܒܐ gifts، ܪܒܐ عطايا، ܪܒܐ gifts ܟܐ ܦܝܫܝ ܝܗܒܐ ܩܐ ܕܝܢ، ܠܐ ܝܢܐ ܡܢܢ ܡܘܚܒ̈ܝ، ܐܝܢܐ ܡܢ ܐܠܗܐ. ܟܠ ܚܕ ܩܪܘܝܐ، ܐܢܐ ܠܥܠܡܝܐ ܠܐ ܗܡܙܡܢ، ܟܠ ܚܕ ܩܪܘܝܐ، ܟܠ ܚܕ ܡܫܡܫܢܐ، ܗܘ ܒܕܝܩܢܐ، ܟܠ ܚܕ ܡܫܡܫܢܐ، ܟܠ ܚܕ ܟܗܢܐ، ܟܠ ܚܕ ܟܘܪܐܦܣܩܘܦܐ، ܟܠ ܚܕ ܐܪܟܕܝܩܘܢ، ܟܠ ܚܕ ܥܠܢܐ. ܗܝܟ ܥܕܢܐ ܫܘܗܪܐ ܠܐ ܥܒܕܚ ܒܓܢܢ ܩܕ ܐܚܢܢ ܡܢ ܚܝܠܐ ܕܓܢܢ ܫܩܝܠ ܠܗ ܐܗܐ ܡܢܕܝ. ܗܝܟ ܚܕ ܡܢܢ، ܗܝܟ ܚܕ ܡܢܢ ܠܐ ܝܠܗ ܦܝܫܐ ܝܗܒܐ ܩܐ ܕܝܗ ܚܕ ܡܢܕܝ ܐܠܐ ܐܢ ܡܢ ܫܡܝܐ، ܡܢ ܐܠܗܐ ܕܟܐ ܝܗܒܠ ܚܠܥܬ̈ܐ ܕܐܡܝܪܗ ܝܥܩܘܒ ܫܠܝܚܐ ܩܐ ܕܝܢ. ܠܐ ܡܨܐ، ܝܘܚܢܢ ܐܡܝܪܗ، ܒܪܢܫܐ ܠܫܩܠܐ ܚܕ ܡܢܕܝ ܐܠܐ ܐܢ ܦܐܫ ܝܗܒܐ ܩܐ ܕܝܗ ܡܢ ܫܡܝܐ. ܝܘܚܢܢ ܦܝܫܠܗ ܝܗܒܠܬܐ ܩܐ ܕܝܗ. ܕܟܘܪܘܢ ܐܝܡܢ ܫܡܥܘܢ ܟܐܦܐ ܐܡܝܪܗ ܩܐ ܡܪܢ: ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܡܘܕܝ ܐܡܝܪܗ ܩܐ ܕܝܗ ܡܪܢ؟ ܠܐ ܐܡܝܪܗ ܩܐ ܕܝܗ ܡܪܢ ܒܣܡܐ ܓܢܘܟ ܦܛܪܘܣ، ܕܘܙ ܐܡܝܪܘܟ، ܐܝ ܡܐܝܟܐ ܦܠܛ ܠܗ ܡܢܘܟ ܦܛܪܘܣ؟ ܐܠܐ ܕܥܪܗ ܐܡܝܪܗ ܩܐ ܕܝܗ: ܫܡܥܘܢ ܒܪܘܢܐ ܕܝܘܢܐ، ܦܬܘܚ ܥܝܢܘܟ ܘܫܡܥ. ܫܡܥܘܢ ܟܐܦܐ، ܦܬܘܚ ܥܝܢܘܟ ܘܫܡܥ. ܦܪܡܝ ܚܕ ܡܢܕܝ. ܐܗܐ ܣܗܕܘܬܐ ܕܝܗܒܐ ܠܘܟ ܒܘܬ ܕܝܝ ܐܕܝܘܡ، ܕܐܡܝܪܘܟ ܕܐܢܐ ܝܘܢ ܡܫܝܚܐ ܒܪܘܢܐ ܕܐܠܗܐ، ܝܕܥ ܚܕ ܡܢܕܝ، ܡܢܕܝ ܩܕܡܝܐ ܩܡ ܩܪܝ ܠܗ ܫܡܥܘܢ ܘܩܡ ܐܡܪ ܠܗ ܒܪܘܢܐ ܕܡܢܝ ܝܠܗ، ܒܪܘܢܐ ܕܝܘܢܐ ܝܠܗ. ܐܗܐ ܠܐ ܝܗܘܐ ܡܢܘܟ ܐܡܝܪܗ، ܐܠܐ ܡܢ ܒܒܝ ܕܒܫܡܝܐ ܦܝܫܠܗ ܝܗܒܠܬܐ ܩܐ ܕܝܘܟ ܩܕ ܐܢܬ اعتراف ܥܒܕܬ، confess ܥܒܕܬ، ܡܘܕܬ، ܩܕ ܐܡܪܬ ܐܢܐ ܝܘܢ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. So ܟܠ عطية ܡܘܚܒ̈ܝ، ܟܠ ܚܠܥܬ، ܟܠ gift ܦܝܫܬܐ ܝܠܗ ܝܗܒܠܬܐ ܩܐ ܕܝܢ، ܗܝܟ ܥܕܢܐ افتخار ܒܝܗ ܠܐ ܥܒܕܚ. ܓܫܩܘܢ الرسائل ܕܦܘܠܘܣ ܫܠܝܚܐ. ܦܘܠܘܣ ܫܠܝܚܐ ܐܝܡܢ ܕܟܬܒ ܗܘܐ ܒܘܬ ܓܢܗ ܗܡܫܐ ܐܡܪ ܗܘܐ ܦܘܠܘܣ ܫܠܝܚܐ ܪܝܓܐ ܕܝܫܘܥ ܡܫܝܚܐ. ܐܚܢܢ ܐܕܝܘܡ ما شاء الله ܐܢܐ ܫܘܡܗ̈ܐ ܘtitles ܕܒܫܩܠܐ ܝܘܚ ܘܒܝܗܒܐ ܝܘܚ ܩܐ ܐܢܫ̈ܐ ܘܒܝܗܒܐ ܝܘܚ ܩܐ ܓܢܢ ܘܒܝܗܒܐ ܝܘܚ، ܐܝܟܐ ܚܕܟܡܐ ܓܗ̈ܐ ܐܘܦ ܐܢܐ titles ܦܝܫܐ ܝܢܐ ܝܗܒܐ ܩܐ ܕܝܝ، ܗܕܟ ܝܘܢ ܒܫܩܠܐ ܫܘܗܪܐ ܘܒܪܝܡܐ ܝܘܢ ܒܓܢܝ. ܐܢܐ ܡܘܕܝ ܝܘܢ؟ ܐܢܐ ܥܦܪܐ ܝܘܢ، ܐܕܝܘܡ ܐܝܬ ܩܘܕܡܐ ܠܝܬܢ. ܥܦܪܐ ܝܘܢ، ܒܬ ܐܙܠܢ، ܒܬ ܛܠܩܢ، ܒܬ ܐܙܠܢ. ܘܐܢ ܝܘܢ ܗܘܝܐ ܫܡܫܐ ܓܘ ܥܕܬܐ، ܐܢ ܝܘܢ ܗܘܝܐ ܩܫܐ، ܐܢ ܝܘܢ ܐܦܣܩܘܦܐ ܓܘ ܥܕܬܐ، ܡܢܝ ܝܘܚ؟ ܠܐ ܝܘܢ ܐܢܐ ܡܢ ܓܢܝ ܫܩܝܠܘܟ، ܠܐ ܝܠܗ ܒܒܝ ܘܝܡܝ ܝܗܒܘ ܩܐ ܕܝܝ. ܐܠܗܐ ܕܒܫܡܝܐ ܝܗܒܐ ܠܗ ܩܐ ܕܝܝ ܟܕ ܐܢܐ ܠܐ ܝܘܢ ܚܫܝܚܐ. ܟܠ ܚܕ ܡܢܢ ܡܘܚܒ̈ܝ ܕܝܠܗ ܫܡܫܐ ܘܩܫܐ ܘܐܦܣܩܘܦܐ ܘܥܠܢܐ ܓܘ ܥܕܬܐ، ܟܠ ܚܕ ܡܢܢ ܓܪܓ ܥܒܕ اعتراف. ܝܐ ܡܪܝܐ، ܐܚܢܢ ܚܛܝ̈ܐ ܝܘܚ، ܐܢܬ ܝܘܬ ܩܕܝܫܐ ܕܝܗܒܐ ܠܘܟ ܩܐ ܕܝܝ. ܐܝܐ ܗܝܪܢ ܩܕ ܐܚܢܢ ܚܡܚ ܠܗ ܗܝ ܘܙܢܐ ܕܝܗܒܐ ܠܘܟ ܩܐ ܕܝܢ، ܐܢ ܟܟܪܐ ܕܝܗܒܐ ܠܘܟ ܩܐ ܕܝܢ. ܠܐ ܡܨܐ ܐܢܫܐ ܠܫܩܠܐ ܚܕ ܡܢܕܝ ܐܠܐ ܦܐܫ ܝܗܒܐ ܩܐ ܕܝܗ ܡܢ ܫܡܝܐ. ܗܝ ܐܚܪܬܐ ܐܡܝܪܗ ܩܐ ܕܝܗ، ܣܒܒ ܐܠܗ واجب ܝܠܗ ܠܓܪܘܣܐ ܘܐܠܝ ܠܒܨܪܐ. ܚܙܝܡܘܢ ܓܘܘܒܐ ܕܝܘܚܢܢ. ܒܠܟܐ ܝܘܚܢܢ ܐܡܪ ܗܘܐ ܩܐ ܬܠܡܝ̈ܕܗ، ܗܐ ܗܐ، ܒܣܡܐ ܓܢܘܟܘܢ، ܠܝܬ ܠܗ ܗܩܘܬܐ ܐܗܐ ܡܫܝܚܐ ܐܗܐ ܡܢܕܝ ܥܒܕ ܠܗ. ܐܢܐ ܩܡ ܗܡܙܡ ܠܝ ܒܘܬ ܕܝܗ، ܗܕܝܐ ܐܬܐ ܠܗ ܡܥܡܘܕܐ، ܐܡܪܐ ܝܠܗ ܝܘܚܢܢ ܩܐ ܕܝܢ ܗܘ ܠܐ ܡܥܡܕ ܗܘܐ. ܡܪܢ ܠܐ ܡܥܡܕ ܗܘܐ، ܬܠܡܝ̈ܕܐ ܟܐ ܡܥܡܕܝ ܗܘܘ. ܐܝܢܐ ܡܘ ܐܡܝܪܗ ܝܘܚܢܢ؟ ܩܕ ܫܡܛ ܠܗ كبرياء ܕܐܢܫ̈ܐ، ܕܬܠܡܝ̈ܕܗ ܩܕܡܝܬܐ ܚܪܬܐ ܕܝܝ ܘܕܝܘܟܘܢ. ܐܡܝܪܗ ܩܐ ܕܗܘ واجب ܝܠܗ ܠܓܪܘܣܐ ܩܐ ܡܫܝܚܐ، ܘܩܐ ܕܝܝ ܠܒܨܪܐ، ܐܢܐ ܓܪܓ ܨܠܢ. ܡܘܚܒ̈ܝ، ܐܝܡܢ ܕܫܡܫܐ ܦܠܛܐ ܡܘ ܗܘܐ؟ ܟܘܟܒ̈ܐ ܛܠܩܝ. So ܡܫܝܚܐ ܐܬܐ ܠܗ، أنبياء ܦܪܩ ܠܗܘܢ. ܟܠ أنبياء ܦܪܩ ܠܗܘܢ. هو ذا حمل الله. ܐܗܐ ܒܬ ܫܩܠ ܠܗ ܚܛܝܬܐ ܕܥܠܡܐ. ܒܚܬܡܢ ܗܡܙܡܬܝ ܒܕܗܝ ܓܪܓܐ ܐܚܪܝܐ ܕܐܕܝܘܡ ܝܘܚܢܢ ܡܥܡܕܢܐ ܩܡ ܐܡܪ ܠܗ ܩܐ ܕܝܢ، ܕܐܡܝܪܗ: ܡܢܝ ܕܗܡܢ ܒܒܪܘܢܐ ܐܝܬ ܠܗ ܚܝ̈ܐ ܐܒܕܝܢܝ̈ܐ، ܘܡܢܝ ܕܠܐ ܗܡܢ ܒܒܪܘܢܐ ܠܐ ܚܙܐ ܚܝ̈ܐ، ܐܠܐ ܟܪܒܐ ܕܐܠܗܐ ܥܪܩܘܠܐ ܝܠܗ ܥܠܘܗ. ܡܢܝ ܕܗܡܢ ܒܒܪܘܢܐ، الذي يؤمن، who believes. ܝܥܢܝ ܡܘܕܝ ܗܡܢ؟ ܟܡܐ ܡܢܢ ܟܪ̈ܣܛܝܢܐ ܐܕܝܘܡ ܗܡܢܚ ܒܡܫܝܚܐ؟ ܐܘܦ ܡܫܠܡܢܐ ܐܡܪ ܥܝܣܐ ܠܐ ܝܠܗ؟ ܐܘܦ ܓܘ قرآن ܟܬܝܒܬܐ ܝܠܗ ܒܣ ܕܡܫܝܚܐ. ܐܘܦ ܣܛܢܐ ܗܡܢ ܒܡܫܝܚܐ. ܣܛܢܐ ܠܝܬܢ ܚܕ ܡܢܕܝ ܕܠܐ ܝܕܥ ܠܗ ܓܘ ܟܬܒܐ ܩܕܝܫܐ. ܐܝܢܐ ܐܡܢ ܡܢܝܗܝ ܛܒܩ ܠܗܘܢ؟ ܗܝܟ ܚܕ ܡܢܗ. ܪܒܐ ܡܢܢ ܟܐ ܩܪܚ ܠܗ ܓܢܢ ܟܪ̈ܣܛܝܢܐ، ܐܝܢܐ ܟܡܐ ܡܢܢ ܥܒܕܚ ܠܗܘܢ ܦܘܠܚܢܐ ܕܟܪܣܛܝܢܘܬܐ؟ ܗܘ ܕܐܡܪܐ ܝܠܗ ܠܐܟܐ ܡܫܝܚܐ، ܡܢܝ ܕܗܡܢ، ܝܘܚܢܢ ܐܡܪܐ ܝܠܗ ܡܢܝ ܕܗܡܢ ܒܒܪܘܢܐ، ܝܥܢܝ ܡܘܕܝ يؤمن؟ ܠܐ ܝܠܗ ܝܥܢܝ ܗܡܢ ܐܚܟܝ ܗܐ ܐܝܬܢ ܡܫܝܚܐ ܗܐ ܗܘܡܢܝ، ܠܐ. ܝܥܢܝ الذي يطيع، ܗܘ ܕobey ܥܒܕ، ܗܘ ܕܢܛܪ ܦܘܩܕܢܐ ܕܡܫܝܚܐ. ܡܘ ܐܝܬ ܠܗ ܒܐܡܪܐ؟ ܐܝܬ ܠܗ حياة أبدية. ܐܢܐ ܝܢܐ ܬܪܝ ܓܪ̈ܓܐ، ܬܪܝ ܚܒܪ̈ܐ ܕܐܡܝܪܐ ܠܗ ܝܘܚܢܢ، ܝܠܗ خلاصة ܕܟܪܣܛܝܢܘܬܐ ܕܝܢ. ܐܢ ܗܡܢܚ ܒܡܫܝܚܐ ܐܝܬ ܠܢ ܚܝ̈ܐ ܐܒܕܝܢܝ̈ܐ. ܐܢ ܠܐ ܗܡܢܚ ܒܡܫܝܚܐ، غضب الله، ܒܐܡܪܐ ܟܪܒܐ ܕܐܠܗܐ، غضب الله، the wrath of God will remain upon him. ܟܪܒܐ ܕܐܠܗܐ ܒܬ ܦܐܫ ܐܠܗ. ܚܕܟܡܐ ܒܬ ܐܡܪܝ، ܐܝܟ ܕܐܡܪܢ ܚܠܘܫ ܬܝ، ܕܘܢܝܐ ܐܝܐ ܝܠܗ. ܠܐ ܥܠܕܝܚ ܓܢܢ ܡܘܚܒ̈ܝ. ܠܐ ܚܫܒܬ ܐܢܬ ܘܐܢܐ ܐܢ ܡܝܬ ܠܢ ܦܪܩ ܠܗ ܐܢܐ ܝܗܘܐ حياة. ܩܡ ܐܡܪ ܠܢ ܐܕܝܘܡ ܟܬܒܐ ܩܕܝܫܐ، ܗܘ ܕܗܡܢ ܒܒܪܘܢܐ ܐܝܬ ܠܗ حياة أبدية. ܚܝ̈ܐ ܠܐ ܦܪܩܝ ܐܝܡܢ ܕܐܢܐ ܘܐܢܬ ܡܝܬܚ. ܐܠܐ ܗܘ ܕܠܐ ܗܡܢ ܒܐܡܪܐ غضب الله، ܗܘ ܟܪܒܐ ܕܐܠܗܐ. ܟܪܒܐ ܕܐܠܗܐ ܝܕܥܝܬܘܢ ܡܘܕܝ ܝܠܗ؟ ܗܘ ܕܓܘ رؤيا يوحنا اللاهوتي ܕܐܡܝܪܗ، ܘܝ ܠܕܗܘ ܕܛܥܡ ܡܘܬܐ ܕܬܪܝ. ܘܝ ܠܕܗܘ ܐܢܫܐ ܕܐܬܐ ܠܡܘܬܐ ܕܬܪܝ. ܐܢܐ ܘܐܢܬ ܒܬ ܡܝܬܚ ܒܬ ܐܙܠܚ. ܠܝܬ ܚܕ ܡܢܢ ܕܝܠܗ ܝܬܝܒܐ ܠܐܟܐ ܠܐ ܡܐܬ. ܡܝܬܚ ܒܬ ܐܙܠܚ. ܐܝܢܐ ܡܘܬܐ ܐܚܪܝܐ ܕܝܠܗ غضب الله ܒܬ ܦܐܫ، ܟܪܒܐ ܕܐܠܗܐ ܦܐܫ ܐܠܢ، ܝܠܗ عذاب، ܓܘܢܓܪܐ ܠܐܒܕ ܐܒܕܝܢ. ܓܘ ܕܗܝ ܐܚܘܠ ܠܐ ܒܣܝܡܬܐ ܕܡܫܝܚܐ ܐܡܝܪܐ ܠܗ. So، ܓܒܚ ܐܢܐ ܘܐܚܬܘܢ ܩܐ ܓܢܢ، ܕܝܫܘܥ ܒܪ ܣܝܪܐ ܐܡܝܪܗ. ܝܫܘܥ ܒܪ ܣܝܪܐ ܐܡܝܪܗ: ܡܘܬܒܠܝ ܢܘܪܐ ܘܡܝܐ ܩܐ ܕܝܘܟ. ܢܘܪܐ ܡܘܬܒܠܝ ܩܐ ܕܝܘܟ ܘܡܝܐ ܡܘܬܒܠܝ ܩܐ ܕܝܘܟ. ܦܫܛ ܐܢܬ ܐܝܕܘܟ ܓܘ ܕܡܢܝ ܕܒܥܝܬ. ܒܥܝܬ ܡܛܬ ܠܢܘܪܐ، ܛܡܘܫ ܠܗ ܐܝܕܘܟ ܓܘ ܢܘܪܐ. ܡܪܝ ܥܒܕܝܫܘܥ. ܒܥܝܬ ܡܛܬ ܠحياة أبدية، ܛܡܘܫ ܠܗ ܐܝܕܘܟ ܓܘ حياة، ܓܘ ܕܐܢܝ ܡܝܐ. So، ܐܗܐ ܝܠܗ. ܗܡܢܚ ܒܒܪܘܢܐ، ܗܡܢܚ ܕܝܠܗ حمل الله، ܗܡܢܚ ܕܝܠܗ ܫܩܠܢܐ ܕܚܛܝܬ̈ܢ ܘܫܩܠ ܠܗܘܢ ܚܛܝܬ̈ܢ، ܘܟܠ ܚܛܝܬܐ ܕܥܒܕܢ ܠܗ ܒܬ ܫܩܠ ܠܗ ܡܪܢ ܝܫܘܥ ܡܫܝܚܐ. ܐܡܝܢ.